เนี่ยย้อนหลังเนาะไม่ได้เนาะไม่มีแหละบีโฮด้วยเอ๊ะเอ๊ะบีบแล้วแต่เนี่ยแต่จีบจ่อรองจ่อดิแม่ได้ป่ะมากูช่อละเนาะอืมเราแล้วกูช่อละอะมาโดโหลบอกเลยดิเลยเอาซ่าได้เหรอเนี่ยอ๋อมีเงาเหรอเนี่ยมีเงาเหรอเนี่ยโอเคก็มาโอเคทีเนี้ยก็โซเอ็นมาเย47ปอเนาะอันนี้ก็พ่อแม่นี่ล่ะเนี่ยดูๆเตรဖြစ်ไปเนาะทีเนี้ยณส่งแห่ไปปอเนาะอะกว่าปฐมะส่งไปป่ะบิဟုတ်ဒါတော့ပထမစစုံပါအင်းဒီဒါကအရင်ကစုံနေဘူးလားအဲ့ဒီအများကြီးတော့ရိုက်ကွေးရောမစုံဘူးเนาะဒါပထမအစုံလို့ပြောလို့ရတယ်ရိုက်ကွေးရောပထမအစုံဟုတ်တယ်ပြောဟုတ်ပထမရှေ့တစ်ခေါက်တော့နော်ဟုတ်လဲဟုတ်ပြီးတော့ကွက်တက်တာဘူးလေမှတ်မိရလေဘာဖြစ်လို့လဲဖြစ်ဖြစ်ပြောမယ်လေလာမယ်တော့မမြင်ဘူးလေအင်းဟုတ်ပြီဟုတ်ပြီအဲ့တော့ကျွန်တော်တို့အဲ့လိုဓာတ်ပုံရိုက်ကူးရေးတော့တစ်ခါမှအဲ့လိုမျိုးမလုပ်ဘူးပေါ့နော်ရှူတယ်မှာမဆုံးဘူးကွက်တက်ဆုံးပါပေါ့နော်ဒီဟိုတက်တော့အဲ့ဒါနှစ်ယောက်ပါလုပ်ပေးရကန်ဆယ်ပဲနိုင်ပြီကန်ဆယ်ပဲနိုင်ပြီအဲ့တော့ပန်းအောင်ဒီစနေနဲ့အဲ့တော့ကျွန်တော်ကတိတ်မချောသေးဘူးပေါ့နော်ဘယ်တော့တော်ချောလာပါပြီပေါ့ပြောချင်တာဟုတ်ပါတိတ်ချင်တယ်မဆိတ်ချာဟုတ်ပါဟုတ်အာဒီရဲ့ကြာလေးလည်းမဟုတ်ဘူးပေါ့ဘာဖြစ်လဲဒီနေ့ကတော့အေးဆိုယန်းပေါ့နော်အေးအသားကြီးပေါ့နော်အသားကြီးအတွက် body lotion body serum လေးပေါ့အဲ့ဒါလေးအတွက်ရိုက်ကူးနေရပါဟုတ်ကျွန်တော်ဒါတစ်နှစ်ကြာမှတစ်နှစ်လောက်ကြာမှပြန်တွေ့ပြီးပြန်လုပ်ဖြစ်တာပေါ့နော်ဟုတ်တော့တက်ကန်ကြီးတော့ကန်ချင်းတော့ပြောရမယ်လေတော်တာရုံးကိုယ်တိုင်လည်းပြောပြီးပေါ့ကန်နေပတ်သက်တဲ့အသားကြံလို့ဒီလိုကူကူရမ်းတာတော့ပြည့်သွားတယ်ဒီလိုရှိတယ်อืมဟုတ်အမကပေါ့နော်ဒီ product လေးရနေဆက်ကြောင်ရမယ်လို့ပြောခဲ့ရတယ်အင်းဟောတက်ဆောင်လေးပို့ပေးရဲဆိုရင်ကွက်လည်းသုံးဖို့ရပေါ့နော်သုံးဖို့သူအနံ့လေးရလည်းအရင်ကောင်းတယ်နောက်ပြီးတော့သူက body lotion မလိမ့်ခင်စီမံအရင်လိမ့်ရအောင်ဆိုတော့လေအသားပို့လို့ဆူဆူအီအီလေးဖြစ်နေကြပါပေါ့နော်ဆိုတော့ရနောအဲ့လေးသုံးရင်းနဲ့တဖြည်းဖြည်းနဲ့အဲ့လိုအကျင့်ပါွားအဲ့လိုမျိုး lotion မသုံးခင်ဆိုလို့ရှင်အဲ့လေးအမြဲသုံးဖြစ်တယ်ပေါ့နော်အရင်လိမ့်ကြိုက်တယ်ဟုတ်ဘူးမျိုးသုံးဖြစ်လားဟုတ်သုံးဖြစ်လားဆိုတော့ဟုတ်သုံးဖြစ်တယ်ကျွန်တော်တကယ်မဟုတ်ဒီ brand ကိုကျွန်တော်ဒီရိုက်ကူရေမလုပ်ခင်တည်းကျွန်တော်အရင်တည်းကလည်းကြားဘူးရယ်မြင်ဘူးရယ်ပြီးတော့သူ့ရဲ့အာသာချက်ကတော့ဘယ်လိုလဲဆိုတော့ moisturize အရင်လုပ်ပေးနိုင်တယ်ပေါ့နော်သားရည်ကိုကြည်လင်စေရယ်ပြီးတော့အသားချောက်တဲ့သူတွေအတွက်အရင်တင့်တော်ရယ်ပြီးတော့ဒီလိုအခုလိုဆောင်းနှင်းဆိုလို့ရှိရင်နော်ပြီးတော့ lotion လိမ့်ထားလို့မျိုး trick ကက်ကြီးလေးပြည့်ပြည့်ကြီးလည်းဖြစ်မနေဘူးသွားအလိုဘယ်လိုခေါ်မလဲလိမ့်ထားမှန်းတော့မသိတာပေါ့နော်ဟုတ်ကဲ့ထောက်ကြလေးနဲ့သုံးလို့အဆင်ပြေမယ်ထင်တယ်เนี่ยแม่ตีอ่ะเต็มสมบูรณ์แล้วถ้ามารู้สิแล้วแกตีอ่ะแม่ตีอ่ะนี่ดูรู้สิมั้ยจะจ๋าแล้วก็เกลียวดิอ่ะสิไปป่ะพ่อแม่เนี่ยรู้ป่ะมั้ยตู่ๆอม่าอม่าโหลขอเนี่ยล้วนจนากูพี่อม่าเว้ยดิจนาแท้จี้อ่ะอ่ะซะด้วยป่ะแม่ย้อนโซล่ะไม่รู้อีแล้วไม่ตีป่ะแต่อเมียไอ้โหลจี้เนี่ยแหละอูๆเอาลงด้วยลงนี่จ้าสอเลยกูแท้เนี่ยล้วนนะสอไอ้รู้ไม่ผิดだแม้ตู่อ่ะไอ้โหลคิดพูดกันมาพี่ရှင်ไล่หนาวเลยဟုတ်ပါပါဟမ်ဟုတ်အဲ့ကွေးဒီနေ့အမှတ်တရတော့ကျွန်တော်တီးလိုက်တာသူစီကတီးရတော့အရင်ရားတယ်တော့အဲ့လေးတခုတော့တီးကျွန်တော်ပကုတ်လေးဒီလိုလေးပဲတင်တော့တင်တော့အဲ့ဒါဟုတ်သူကမထိတိလာလုံးနေရအဲ့ဒါဆောက်ကဒီကမင်းမီးတွေပဲလိုက်နေတာဟုတ်တယ်အင်းအဲ့ဒါလေးလည်းပတ်သက်တယ်လို့ပြောပြပါကိုကိုလည်းအဲ့စီစဉ်လေးကိုအားပေးတယ်ကျွန်တော်ကြည့်ပြပါတယ်ဒီဘဒိတ်င်းအစီအစဉ်ဆိုတော့ကျွန်တော်ကြည့်ပြတယ်ကျွန်တော်ညီမအပူကြည့်ရယ်ကျွန်တော်ထပ်သူကြည့်ရောကျွန်တော်လည်းဝင်အဆောက်အအုံကျွန်တော်လည်းမကြည့်ပြဘူးပြောမှကိုကြီးကြည့်ကြည့်ဆိုတော့မှကျွန်တော်ပါအသေးရရတော့ကောင်းပါဆရာကြီးရအမလို့ဆရာကြီးကိုတော့တော့အရန်ရူနော်ကျွန်တော်ကအမလေးနဲ့ပဲရတော့ပါတည်ရမလားကိုဆိုပြီးတော့နေရလို့ပထမနေ့ရလည်းမတင်နဲ့ကြဲရတယ်ဒီနေ့ကြောက်လည်းမယုံနဲ့တော်တည်တင်းနဲ့ကံပါရတယ်တယ်တော်တည်တင်းနောက်ကြံခေါ်မယ် guest အနေနဲ့ကိုကိုကတော့ဒါအဲ့တဲ့တွဲမှာဆိုဘယ်တွဲရအလိုလိုခင်မိတယ်ဒါတိရှိပဲပြည့်တက်တယောက်မြင်နေတယ်ဒါမရဘူးတော့စေမင်းပေါ့နော်အဲအဲရပါဘူးဖြေပါအဲ့လိုတော့မရှိပါဘူးကျွန်တော်အမြင်သူတို့အတွဲအကြောင်းတွင်မျိုးပေါ့ဗျာမင်းသားနဲ့မင်းသမီးအတွဲပေါ့ဟိုအကြောင်းແມ່ນນານແມ່ນຫນີແບບເນາະດັ່ງນັ້ນເຈົ້າບອກຊິນາແນ່ໆບໍ່ຂໍຫົວແຄຊຊິວປູຊັນແນ່ຫົວດີລະຫົວປູລົດລະແດ່ໂຕລະຈາກປູບໍ່ໄທບໍ່ມາດູດັ່ງນັ້ນໂຕລະໂຕລະຈາກປູບໍ່ຫຼ້າແຫວະຈີ້ລະຫົວຈາກໂຊກກອງແນ່ອັນເລີກວ່າ
so nice ตัวเนาะมาไงอภิเษกปริตตะตัวนี้ก็ได้ดีๆดูเรียนอยู่ในคู่ปริตตะเนี่ยตรงมาเอ๊ะคุยเลยอ๋ออะไรเหมือนเปลี่ยนชาสอเปียวพูดกลางเนี่ยเลยเพราะว่าสออะไรเหมือนอนุปัญญาชินเนี่ยตลอดเมียๆอะไรเหมือนเตี้ยๆอภิเษกชาเตี้ยๆสีชินเตี้ยๆจี้ชาสอไม่มีเปียวชาเมียเลยอกูยืนอยู่ชาลุงเงินสอพูดเป็นเล่นๆแหละဖြစ်တယ်อ่าเปียวเตี้ยกว่าจังเลยอะไรเหมือน respect เลยชื่อเลยสอเลยอ่ายังเปียวบาเลยยังโนดี generation อติเลยอกลงอกูโหลเว้ยเปียวๆชินๆเนี่ยเสร็จตาจําไปก่อโอเคจนแล้วดูได้ดูดิอะไรวะอเซนเจอะไรโหโอ้เออกี่ดาวเนาะอืมกี่บายกี่บายอะไรตัวแพ้ตัวทิติมิมิเลยพัดเสียจ้ะนะเนาะไม่ทิติทิฟันไม่เอาเจ้าหรอกมั้ยกว่ากว่ากว่าหมดมั้ยใหญ่เส้นแล้วกว่าอ๋อมาอยู่ลูกก็ใจด้วยจนเราเล่นไม่ดีอ่ะนั่นเราไปกว่าไหมจนเราสกูสุดเลยครับทำไมยุทธเราเยอะสิไม่เตะกูส่วนจนเราไม่เตะตาอะไรย้อนหนีจ้าสิว่าตู้เลยจนเราได้แต่ไม่กว่าเลยแล้วตู้จะบลูคอมเลยไม่ดีแล้วแต่ว่าตู้ก็ตัวตาเราไม่เปลี่ยวเลยจนเราจนเราเปลี่ยวอ่าพูดไม่ได้เราจะเราด่าพัฒนาเราแบบเนาะตู้อารมณ์ว่าอายุสุดท้ายมีเชียร์นะพี่เชียร์อารมณ์ตู้ตัวเราได้พัฒนาเนี่ยแหละสิ่งเปลี่ยนเลยตู้นี่เองเนาะพี่เอาโหตู้ช่วยส่งเชียร์พี่อายุยังไม่อะไรตู้เนี่ยเราเจอตู้อารมณ์ยังไม่ชิวส่วนตู้เนี่ยเราตัวเราอยากอายาไปอายาไปส่วนอายาจริงนะไม่ชิวอ่ะนี่ทำไมพี่อ๋อตู้โปรแกรมอันที่ตัวเนี่ยยังไม่เปลี่ยนเนาะส่วนตู้เลยเปลี่ยนจีบอยู่เปลี่ยนอาเป็นเหมือนเราจังหวะตู้โปรแกรมพี่ว่าไอ้เจ้าโปรแกรมลาเมตัวละตัวละอันนี้ชาเปียคุยเสร็จแล้วเนาะอีจานเนี่ยอาพี่บอกเนาะตัวเจ้าแท้อันหมายซีเนียร์จ๋าดิมินดมีนี่เว้ยดิเจ้าแท้อันหมายซีเนียร์จ๋าตัวหลูตัวของซีเนียร์เดียวหลูเจ้าลีดลงไหนเนี่ยมันไหนบอกเจ้าอยากจ๋าเดียวลีดลงหมดเนาะだแม้ဒီလို photoshop မှာသူအများကြီးတွေ့ခေါ်ရလီလို့ဘလူးလေးနေဘလူးလေးနေအကြံပေးရအဲ့လိုအင်းကြီးကျေးလေးအစားတက်တာဖြုတ်တာအစားပြောပြီးရဘယ်ဟာပူလှရအစားကျေးဇူးတင်ပါတယ်ဟုတ်အရင်တော့ကတော့ဇွန်ကတော့ပမာစပြီးလေးသားမြတ်ကိုတော့ဒီပြုဆောင်ပါရတယ်လို့ကြည့်ရတယ်ဒီစပ်လေးသားမြတ်ရဲ့ရှိရကျွန်တော်ကြည့်ဘူးတဲ့စကားရဲ့မှာစမင်ရှိရှိလေးနည်းအမြင်ဆိုတော့ကျွန်တော်အဲ့ဒီကတည်ရမယုံအဲ့ဒီကကျွန်တော်တည်ရဒါပေမဲ့အသက်ကြီးတာရောလေအခုရွယ်မှာလည်းသိပါတယ်ကျွန်တော်အမြဲတွေ့နေရပဲဥစားဟိုကြောင့်ဆိုမဂ္ဂဇင်းတွေဒီ Facebook ရှိနေတဲ့အတွက်အားလုံးလဲဆိုတော့ဆောင်းအမိုက်ရှိနေပါဒီငနေဖြစ်ပါလေစပါပြုโอเคအဲ့လိုရွှေချိုစမလို့ခင်ငယ်သူလည်းအနည်းပြန်လှူချမှုတွေရှိရတယ်အဒီခစားရော့သားရဲ့အနေနဲ့ပထမဆုံးသိရပါတော့အနည်းခစားရော့ရဲ့အဲ့လိုမျိုးအင်တာဗျူးတွေမှာတားနဲ့ရောတမိနဲ့ရောအဲ့လိုမျိုးပုံလေးမြင်ခဲ့ရသူ့အစသိရပါတော့အာသူလည်းအော်ချောရပဲလို့ကြီးလာလို့ရှင်မင်းသားလုပ်လို့ရတယ်ဆိုပြောအဲမနေတတ်တော့ဘူးအဲ့လိုမျိုးသိထားမိရပြီးတော့ရွှေချိုမှာကြတော့လည်းသူနဲ့တသဲနဲ့ကတော်တော်လိုက်တယ်လေအတွင်းလေးအားလုံးနဲ့မှာအဲ့လိုငယ်ဆုံးလေးလို့လည်းဖြစ်တယ်ချစ်စရာလေးဆိုတော့อ่าปูปฏิทามีอ่ะคือหนูปูไปเอาเงินละแฟนนี่ปูอ้ายยะละเลยสรแล้วก็มีไปเชิญดูด้วยมาป่ะเนาะเราเลยเปียวอืมแล้วก็มันก็รู้สึกอย่างเงี้ยเดี๋ยวจะว่าแล้วมีเรียกอะไรไม่ชื่อนี้เนี่ยตีเรียกอะไรล่ะรู้ชื่อกาได้มาเนี่ยป่ะแล้วแม้แต่ชื่อปูก็ไม่แค่นี้รู้ชื่อนี้รู้ทีนี้แล้วก็ตีกว่าอะไรอ่ะเลยဘလူးချစ်ဖို့ကောင်းတဲ့အချက်လေးတော့ကြည့်ရမဖြစ်နဲ့လေတော့အကယ်မီမင်းသမီးပေါ့နော်အကယ်မီဆိုတော့ဘာအမအဲ့လိုမနေပါဘူးအဲ့လိုတော့အဲ့လိုလေဒီမှာပင်းများနေရာမျိုးတို့စတေးင်းနေရာမျိုးတို့တခါမတွေ့ဘူးအရင်တစ်ခေါက်ရောအမျိုးစုံနာပွဲတက်တစ်ခေါက်စုံသေးရဲ့ပြီးတော့ VHO အဲ့ကန်ဆယ်ပင်းလိုက်တာတစ်ခေါက်စုံတယ်ဒါလည်း၃ခေါက်တစ်ခါမှအဲ့လိုမရှိဘူးအရိုးမားမှလည်းတွေ့ဟုတ်တယ်အရိုးမားမှအရိုးမားမှတွေ့ရစတယ်အမနောက်ပါဘလားကျွန်တော်နောက်ပါตู้เอป้ายโอซอไปป้ายโอซอเนาะจ้ะเราอึนเอาแต่อ๋อละทีไอ้อ่ะไม่ยินดีจ้ะเตยอะไรเหมือนตื้อแห่หาตรุเนี่ยจิ๊กๆๆๆหน่าวอ่ะอะมาอ๋อ
กูก็ตีไอ้ได้มั้ยแต่ก็เนาะกูลงเนี่ยซะเจ้าก็เผยได้ชูก็เผยอ่ะล่ะไอ้เออไม่มีตัวไม่จ้าไม่จ้าเอาเจ้าก็เผยซะชูก็เผยอ่ะล่ะซะโอ้คือแบบ you know ซีเนียร์จูเนียร์ก็ไม่ใช่ป่ะอกงก็เลยอยวยเล่ยอ่ะแล้วไม่ตีมิ้งซะอะไรเงี้ยตัวเตียชินกูเผยป่ะอะไรเงี้ยโหโลอัดตาชินอาจารย์ไปพี่แล้วอะไรแบบๆป๊าๆพ่อๆป่ะแบบเอาจนลงขึ้นไปถูกป่ะกูเผยเออที่พวกเราเนี่ยจะก็โหอลุบมาติชากิวไซด์เดลิลิเนี่ยทาไปแล้วแล้วก็จะดีโกตะผัดเลยเว้ยกูไม่จีกว่าตัวเนี้ยอึนปีอย่างเลยลุบไปดาริยาชิพวกเราเนี่ยเฉ็ดดีแล้วจนเราขึ้นมาแล้วหล่าเลยง่ายใช่แล้วพี่ก็โหฉันได้เผยยาไปแล้วโอเคตัวเนี้ยตัวอันนี้เนี่ยดูดีมาเลยอ่ะโตดาตาก็โดดาที่ไหนไม่น่าขึ้นไปกูเลยท้อเลยตัวมันมีดีกว่าดีน้ําเลยหนูมีได้ขึ้นแล้วลุบๆๆกันช่วยกันลุบก็ได้ติดไปก็จีน่าปูจีกองล่ะเช่นน่ะหึอืมมีรอยดูเลยอ่ะอะหล่อมองเนี่ยว่าอะไรดีเกอ่ะเราตีว่าเราชูจุลุตรงอ่ะเราเนเน่ปี่เนาะอืมฮะๆเนี่ยว่าอะหล่อแบบแมกกาซีนนี่มาซะด้วยป่ะเป็นน่ะลงๆพองๆเลยอะคือจะลูจี้ได้ปูสั่นล่ะปูแล้วที่กองล่ะอย่าแล้วปูชีล่ะเนาะอ๋ออืมชูปูกองน่ะก็อะหล่ออจี้อยู่อจี้มันตีอ่ะอ๋ออะเดี๋ยวอะลงๆได้เนี่ยมาเรสเปคเลยชื่ออ่ะป่ะเนาะพี่สกาเปียวเล่ป่วนเลยเนี่ยพี่ก็เปียวๆไว้หนีแต่เด้สออ่าเลยชิบูกองน่ะป่ะเนาะตัวอันตรายออมเหมือนรู้ขึ้นมาเนี่ยเอาลูกๆขึ้นมาตัวเล็กๆนี่มันไม่ชิบอืมรู้ไม่ปัดแต่เลิกไม่ปลอดภัยจริงๆชิมาว่าเจ้าสออนุปัญญาရှင်ตายอ่ะรอดีกูรู้ของเลยยังญาณดูแล้วลูกผมมาตําหมูทาไอ้เฉ็ดนี่ก็ดูไปพี่ก็เนี่ยเราเปียวๆไว้หนีแต่อลุมาแล้วรู้ชัดยังไม่ชิบแต่ตัวยังเนี่ยอึนเปียโปรไฟล์ไม่ดูเนาะยังอึนเปียยังแบบนี้อ่ะเออเปียวตัวอ่ะตัวอ่ะเบเบ้แชร์อ่ะตัวเบเบ้แชร์มันตัวอ่ะยังอปายอยู่ท่าจนเฮ้ฟรีไซค์กันญาติแชมป์ลงมาลุเสียมาเลยก็ติเออเราไม่อ่ะเบเบ้แชมป์ญาติจริงๆตัวเนี่ยด้วยอ่ะเราเปียวอ่ะเดี๋ยวตะแชมป์สีนี้ยงชื่อมาเลยกูไปลุลุใหญ่อาจารย์ลุอ่ะเนี่ยปัดตะไปหมัดได้อ่ะไม่ชื่อเลยนะชื่อมาတော့ชื่อအရှိမအထန်းလို့ရမဟုတ်ဘူးကျွန်တော်ကညာဘက်ချမ်းမှာလာတာမှာတဲတဲလေးဘယ်ဘက်ချမ်းပဲနော်တဲတဲလေးဘယ်ဘက်ချမ်းပဲအဲ့တော့အရန်စင်ပြေမတဲနဲ့အစင်ပြေရဲ့အကြောင်းရင်းအဲ့ဒါကြောင့်ပဲကျင်းနဲ့ဒူနဲ့ကျွန်တော်အခက်ခဲဖြစ်ဘူးလေကွာအေးအဲ့လိုဆိုရင်အာဒူနေလို့နေရမှာမသိကျွန်တော်ဘယ်နောက်ဆိုအလျှော့ပြီးလဲရတယ်ကျွန်တော်ဘယ်ဘက်ချမ်းဒါပေမဲ့ကိစ္စမရှိဘူးကွာကျွန်တော်ကတိတ်မကွာလာတယ်ချောတယ်ဟုတ်လားဟုတ်ကျွန်တော်ပြောပြပါအရှိမသူမင်းကတော့ဘယ်ကြီးကသူလာတဲ့ဘက်နဲ့ကိုလာတဲ့ဘက်ကညီလို့အဆင်ပြေရှေ့မှာလေကိုရဲ့ဘာလို့ညို့ဖတ်ရကြောင်းအတတနဲ့ယူလဲဆိုနှစ်ယောက်တူတွေ့ပြီးတဲ့ပုံထားရဖြစ်တယ်လေ။ तू ကလည်းဖယ်ယူကလည်းဖယ်ဆိုနှစ်ယောက်ဆုံးဒီဘက်လည်းလည်းအဲ့လိုမျိုးတချမ်းစားဦးရဖြစ်ဖြစ်နေရပါတော့အဲ့လိုပေါ့။အခုတပတ်တည်းရတော့လည်းကောင်းမထားလည်းဘယ်ဘက်ပဲကြိုက်။အဲ့လိုမျိုးဆိုဘယ်ဘက်ကြိုက်လို့တော်များရပဲလို့အဲ့လိုမျိုး။အဲ့ခါကျတော့ဒီမှာတစ်လှည့်စီအလှည့်ပေးရလို့မျိုးဖြစ်တာပေါ့နော်။ဟုတ်။အခုကတော့အဆင်ပြေပါတယ်။ဟုတ်။အခုဒီလိုတပတ်တည်းရတာကရန်ပေါက်တော့နောက်ဆက် program ဖြစ်ဆိုနေ့တည်းရန်ပြောပြလို့ပါရ။ဟုတ်။ပျောက်ပါတယ်။ program အတက်ကတော့ဒီတိုင်းပဲဒီလိုတဘာဒီနဲ့ခွဲခွဲထွက်မဲ့ reality show လိုမျိုးပုံစံလေးမျိုးရိုက်ဖြစ်မှာပေါ့ဟုတ်ကြီးသွားတော့အဲ့လိုပုံစံမျိုးပေါ့ဟုတ်ဒါကတော့ငောင်းလို့ငငယ်တန်းလေးပဲပေါ့ဟုတ်အဲတိတ်ရွယ်ကျွန်တော်တို့အတန်းနဲ့ရတယ်ယောက်ျားလေးအဖွဲ့လိုက်ပြီးဖွဲ့လိုက်လို့ပုံစံလေးယောက်ျားလေးအဖွဲ့လိုက်ပေါ့နော်ဒီလားမောင်နှမကြီးအဲ့လိုမျိုးမောင်နှမကြီးပုံစံမျိုးမောင်နှမကြီးပုံစံမျိုးအဲ့လိုမျိုးတော့မယ် 7th sense creation ရပါတော့နော်ဟုတ် 7th sense ကပဲဒါပါဆိုဒီ movie ဒီ covid ကာလမှာဒီ program လေးနေတယ်ပိတ်သက်တာနဲ့ပိတ်သက်တဲ့ဆက်ပြောင်းလို့ရတယ်ဒီလို program လေးထွက်လာကျွန်တော်တို့လည်းကောင်းတယ်ပြည်သက်တီအတွက်လည်းမပြင်းအောင်ဘာကြောင့်လဲဆိုတော့ရိုက်ကွေးလုတ်တဲ့ခါမှာလည်းလေလူတွေအဲ့လိုရုပ်ရှင်ရိုက်လို့လူတွေအများကြီးမလို့ host တယောက်ရှိမယ်ပြီးတော့ခါကျ cameraman တယောက်ရှိမယ်အဲပြီးတော့ခါကျ AB ကနေ script ပေါ့နော်ကျွန်တော်တို့အခုနောက်ပိုင်း script တော့မပါကြအောင်ဟုတ်တယ်ဒါပေမဲ့အဲ့လိုမျိုးပေါ့အပြင်မှာနေရဲ့ chemistry မိမိနေတဲ့ပြင်မှာနေရဲ့အတိုင်းပြင်မှာပြောကြရတဲ့အတိုင်းကိုပဲပိတ်တော့ပြင်ပြီးချပြအများပေါ့နော်ဆိုတော့ဟိုဒီမြန်မာနိုင်ငံမှာရှိနေပြီးသားအရင် program တွေနဲ့တော့အဲ့လိုမျိုးကွဲထွက်မယ်ထင်တယ်ပြီးတော့ပြည်သက်တွေကလည်းသူ့ရဲ့ feedback တွေကလည်းအရင်ကောင်းတယ်ဆိုတော့လေကျွန်တော်လည်းပြောရဲအဲ့လိုမျိုးလေးအများကြီးထက်ချားပြဖို့အတွက်လည်းယူဆနေတယ်ကျွန်တော်မှပါပဲပုံပေါ်တင်တိုင်းတွေ့ရတာဆိုတော့ဘယ်လိုမျိုးရှိတယ်ဘယ်လိုပါသားချက်ကိုရှင်းနေတယ်အဲ့ဒါကျွန်တော်နဲ့စာလို့ရှင်းတော့တင်တိုင်းကိုရင်းနှီးွားကြတာပေါ့တောင်နဲ့တရားလေအဲ့လိုမျိုးပေးထားတဲ့စာကိုပြောရဲဆိုရင်တော့မှအတိုင်းတန်တစ်ခုလောက်ထိပဲပေါ့နော်အခုကကြာအပြင်မှာအဲ့လိုဆက်ဆန်းတော့အဲ့လိုတရားကမပြောပဲဆိုရင်လည်းညင်ကြီးပြန်ခင်ပါလိမ့်နော်ဆိုတော့အကောင်လုံးကအဲ့လိုမျိုးပြောကြရင်းနဲ့ပြီးတော့ဟိုတူတူခီးရဲ့လည်းတွားရင်းနဲ့ဆိုတော့လေပို့ပြီးတော့လည်းဒီအချင်းချင်းကြားရမှာရှယ်တန်ရုံးနဲ့လည်းပို့တိုးရဲအဲ့ဒါကိုကြည်ရပြိတ်သက်တရားလည်းပို့ကြိုက်တယ်ပေါ့နော်ပို့အားရရဲဆိုတော့လေပြိတ်သက်တဲ့အစ်စ်တွေပေးရရဲဆိုရင်ညီမတို့လည်းပြောရဲပေါ့အမောင်ကြီးကလည်းအဲ့လိုပဲ
เรียลลิตี้โชว์เว้ยจนเราเลยสคริปต์มาป่าแล้วไม่จ้างเราไม่ผิวเส้นเลยตัวเราหาเลยไม่ผิวเส้นโปรแกรมไรเดอร์จริงตัวโปรแกรมไรเดอร์เดียวเท่านั้นเองครับพี่ไหนมาพอพี่สาวยังโน่ดีหากรมาสั้นๆเนี่ยไปสอนเลยเราจะเอ๋ตัวเลยแคสนี่เนี่ยขออะไรไหมพ่อไม่รู้นะด้วยจังจะนอนเลยอืมจะมาสาวอ่ะจะมาตัวยังไม่มาเฉียวนะเออมาไปมาตัวเลยเปล่าเลยโอเคตีเลยโอเคเนาะเอามาถามไปแบบเนาะพ่อไม่มาอย่าฟ้องฉันเลยเราเปล่าเลยที2017เท่ามาโปรแกรมนี้จะเราย้ายผู้ชิบะไปแล้วคือลามเมฟิวเวอร์ลาเรามาจะเราสแลนด์เรย์มาป่าวย้ายคู่ไปผู้ชิบะเพราะข้าจะ2017มาไม่เปลี่ยนอ่ะวะเนาะจะเราสวนกงจุดาบะมั้ยไอ้จังโหอาบีจะบ่อูไปตะดิครับยูโนแลอคูที่ตะบะเดเดนโปรแกรมเลยย้ายไปตะอาบีหมู่ยาชิเนซอแล้วที่หาเลยซีรีส์สมรอไปนี่งานใส่ใหญ่ตัวผู้ชิบะนอกไปจังยูชินนี่เปลี่ยนให้ลูกย้ายอาคาจาลูชินซีรีส์สวยเปลี่ยนให้มั้ยปะเนาะพี่แล้วแทนทายูชินกาจีเนี่ยก็เลยอเมียนซงเปลี่ยนให้หน่อยเอาเลยจู้ซ่าบ่มั้ยแล้วพี่แล้วดีโคฟิกกาลาด้วยมาปะเนาะยูโนลงลูกย้ายอนุปัญญาลงชาหมู่อะติเลไอเดียอะติเลตั้งไหนซอกางซงจู้ซ่าไปแล้วไปตะฉะแปะหน่อยเอาเลยสรุปว่าแบบนี้ครับ